ନମସ୍କାର ସମସ୍ତଙ୍କୁ, ହାପି ମକର ସଂକ୍ରାନ୍ତି। ଆଜି ଥିଲା ମକର, ଆଉ ମକରରେ ଆମ ଘରେ ବିନା ପିଆଜ ରସୁଣରେ ରୋଷେଇ ହେଇଥିଲା। ଆଜି ମୋ ମା କରିଥିଲା ପିଠା ରାଶି ଜାଉ, ଆଉ କରିଥିଲା ଶିମ୍ବ ତରକାରୀ। ଆଳୁକୁ ସୋରିଷ ବଟା ଦେଇକି ଭାଜି ଦେଇଥିଲା। ଚୁଲ୍ହିରେ ଡାଲମା ବସିଥିଲା, ମୁଇଁ ତାର୍ ଭିଡ଼ିଓ ନାଇଁ କରି, ହେଥିପାଇଁ ମୁଇଁ ଆପଣମାନଙ୍କୁ ଡାଲମାଟା ନାଇଁ ଦେଖେଇ। ଏଇଟା ଥିଲା ଶିମ୍ବ ତରକାରୀ। ଏଟା ଥିଲା ଶିମ୍ବ ତରକାରୀ, ଆଳୁ ଭଜା, ପିଠା, ରାଶି ପକେଇକି କ୍ଷୀରି କରିଥିଲା ଆଉ ଭାତ। ସବୁ କିଛି ରୋଷେଇ ସାରି ଦେଇଥିଲାନି ମୁଇଁ ଗାଧିକି ଆଇଲା ବେଳେ, କାହିଁକିନା ମତେ ଆଜି ଟିକେ ବି ଭଲ୍ ନାଇଁ ଲାଗୁଥିଲା, ହେଥିପାଇଁ ମୁଇଁ କିଛି ବି ରୋଷେଇ ନାଇଁ କରି, ସବୁ କିଛି ମା ହିଁ ରୋଷେଇ କରିଥିଲା। ମୁଇଁ ଗାଧିକି ଆଇଲା ପରେ ମୁଇଁ ଭାବୁଥିଲି ପିଠା ଟିକେ କରବି କହିକିନା। ଏଡ଼ା ପିଠଉ ଥିଲା, ମୁଇଁ ପିଠା କରବି ବୋଲି ଭାବୁଥିଲି, ହେଲେ ମୁଇଁ କିଛି ବି ପିଠା ପୁଠି ନାଇଁ କରିପାରିଲି। ମତେ ତ ଟିକେ ବି ଭଲ୍ ନାଇଁ ଲାଗୁଥିଲା, ହେଥିଲାଗି ମୁଇଁ କିଛି ବି ଭିଡ଼ିଓ ନାଇଁ କରି। ଏରା ମୋର୍ ସାଙ୍ଗମାନେ ସବୁ ଯାଇଥିଲେ ମନ୍ଦିର। ମତେ ତ ଭଲ୍ ନାଇଁ ଲାଗୁଥିଲା ବୋଲି ମୁଇଁ ମନ୍ଦିର ନାଇଁ ଯାଇ। ସମସ୍ତେ ମନ୍ଦିର ଯାଇଥିଲେ, ଲକି ଆଉ ମୁଇଁ ନାଇଁ ଯାଇ। ଆଉ ନହେଲେ ଲକିର ନାନୀ ଆଉ ଆମର୍ ଯେତ୍କି ସାଙ୍ଗସାଥି ଥିଲେ ସମସ୍ତେ ଯାଇଥିଲେ। ସେମାନେ କହିଲେ ଯେ ତମେ ନାଇଁ ଗଲେ ନାଇଁ, ଆମେ ଯାଇଥିଲୁ, ଆମର୍ ଭିଡ଼ିଓଟାକୁ ତମେ ଟିକେ ଛାଡ଼ିଦେବ କହିକିନା, ଆଉ ମୁଇଁ ସେଥିଲାଗି ତାଙ୍କମାନଙ୍କର୍ ଭିଡ଼ିଓକୁ ଛାଡ଼ିଦେଲି। ଏଟା ଥିଲା ଖେମେଳା ମନ୍ଦିର, ଆଉ ଏଟା କୋଉ ଜାଗାରେ ଅଛି ମତେ ତ ଠିକ୍ ସେ ଜଣା ନାଇଁ, ବୋଧେ ଏଟା ଖମାର ପାଖାପାଖି ଅଛି ଏ ମନ୍ଦିରଟା। ଏଟା ଖେମେଳା ମନ୍ଦିର। ସେମାନେ ଦର୍ଶନ ସାରିକିନା ଫେରୁଥିଲେ, ଆଉ ମୁଇଁ କହିଲି ଗୁଟା ମନ୍ଦିରଟା କାଇଁ ମାନେ ଭିଡ଼ିଓ କରିକିନା ନାଇଁ ଆନଲ, ମୁଇଁ ଛାଡ଼ିଥାଇତି କହିକିନା। ସେମାନେ ମତେ କହିଲେ ଆମକୁ ଲାଜ୍ ଲାଗଲା ଭିଡ଼ିଓ କରବା ଲାଗି, ହେଥିପାଇଁ ଆମେ ଭିଡ଼ିଓ ନାଇଁ କଲୁ। ବହୁତ ଲୋକ ହେଇଥିଲେ ତ ସେଥିପାଇଁ ସେମାନେ ଲାଜ୍ କଲେ, ଆଉ ସେମାନେ ଭିଡ଼ିଓ ନାଇଁ କରି ଖାଲି ଫଟୋ ଫୁଟି ଦୁଇ ଚାରିଟା ଉଠେଇଲେ ଆଉ ସବୁ ବାଟେ ବାଟ ଘରକୁ ଆସିଲେ। ସେମାନେ ଆସୁ ଆସୁ 2 ହେଇଗଲା। ଇନ୍ ତ ଥିଲା ଆଜିର ଏଇ ଭିଡ଼ିଓଟା, ଆଉ ମୁଇଁ ତ କିଛି ବି ଭିଡ଼ିଓ ନାଇଁ କରିପାରିଲି, କାଇଁନା ମୋ ଦେହଟା ଟିକେ ବି ଭଲ୍ ନାଇଁ ଲାଗୁଥିଲା, ହେଥିଲାଗି ମୁଇଁ କିଛି ବି ଭିଡ଼ିଓ ନାଇଁ କରି। ଆଉ ଆପଣମାନଙ୍କୁ ଯଦି ମୋ ଭିଡ଼ିଓଟି ଭଲ୍ ଲାଗିଛି, ତାହେଲେ ଲାଇକ୍ ଗୁଟେ କରବେ। Bye bye.